ኦሪት ዘፀአት ምዕራፍ 13። ወይቤሎ እግዚአብሔር ለሙሴ ቀድስ ሊተ ኵሎ በኵረ ቀዳሜ ውሉድ ኵሉ ዘይፈትሕ ማሕፀነ እምደቂቀ እስራኤል እምሰብእ እስከ እንስሳ ሊተ ውእቱ። ወይቤሎ ሙሴ ለሕዝብ ተዘከርዋ ለዛቲ ዕለት እንተ ባቲ ወፃእክሙ እምብሔረ ግብፅ እምቤተ ቅንየት እስመ በእድ ጽንዕት አውፅአክሙ እግዚአብሔር እምዝየ። ወኢትብልዑ ብሑአ እስመ በዛቲ ዕለት ትወፅኡ አንትሙ በወርኅ ሃሌ ሉያ ኒሳን። ወአመ ወሰደክሙ እግዚአብሔር ውስተ ምድረ ከናኔዎን ወኬጤዎን ወአሞሬዎን ወኤዌዎን ወኢያቡሴዎን ወጌርጌሴዎን ወፌርዜዎን ዘመሐለ ከመ የሀቦሙ ለአበዊክሙ ምድረ እንተ ትውሕዝ ሐሊበ ወመዓረ። ተዘከርዋ ለዛቲ ሥርዓት በዝ ወርኅ ሰዱሰ ዕለተ ትበልዑ ናእተ ወሳብዕት ዕለት በዓሉ ለእግዚአብሔር እግዚእ ናእተ ትበልዑ ሰቡዐ ዕለተ ወኢያስተርኢ ብክሙ ብሑእ ወኢየሀልዉ ብሑአት ውስተ ኵሉ አድባሪክሙ። ወትዜንዎ ለወልድከ በይእቲ ዕለት ወትብሎ በእንተዝ ገብሮ እግዚእ እግዚአብሔር ሊተ አመ ወፃእኩ እምብሔረ ግብፅ ከመ ይኩን ለከ ተአምረ ውስተ እዴከ ወተዝካረ ቅድመ አዕይንቲከ ወከመ ይኩን ሕጉ ለእግዚአብሔር ውስተ እዴከ ወውስተ አፉከ እስመ በእድ ጽንዕት አውፅአከ እግዚአብሔር እምግብፅ። ወዕቀብዎ ለዝንቱ ሕግ በበጊዜሁ እምዕለት ለዕለት። ወሶበ ወሰደከ እግዚአብሔር ውስተ ምድረ ከናኔዎን ዘመሐለ ለአበዊከ ወወሀበካሃ ፍልጥ ኵሎ ዘይፈትሕ ማሕፀነ እምራእይከ ወእምእንስሳከ ዘይትወለድ ተባዕተ ለእግዚአብሔር። ወለኵሉ ዘይፈትሕ ማሕፀነ እድግት ትዌልጦ በበግዕ ወእመ ኢወለጥካሁ ትቤዝዎ። ወለኵሉ በኵር ተባዕት እምውሉድከ ትቤዝዎ። ወእመ ተስእለከ ወልድከ እምድኅረዝ ወይቤለከ ምንትኑ ውእቱ ዝ ትብሎ እስመ በእድ ጽንዕት አውፅአነ እግዚአብሔር እምድረ ግብፅ እምቤተ ቅንየት። ወኮነ አመ አበሰ ፈርዖን ፈንዎተነ ቀተለ እግዚአብሔር ኵሎ በኵረ በምድረ ግብፅ እምበኵረ ሰብእ እስከ እንስሳ። ወበእንተዝ አነ እሠውዕ ለእግዚአብሔር ኵሎ ተባዕተ ዘይፈትሕ ማሕፀነ ወኵሎ በኵረ ውሉድየ እቤዙ። ወይኩን ተአምረ ውስተ እዴከ ወዘኢይሴስል እምቅድመ አዕይንቲከ እስመ በእድ ጽንዕት አውፅአከ እግዚአብሔር። ወሶበ ፈነዎሙ ፈርዖን ለሕዝብ ኢመርሖሙ እግዚአብሔር ፍኖተ ፍልስጥኤም እስመ ቅርብት ይእቲ። እስመ ይቤ እግዚአብሔር ዮጊ ይኔስሕ እምከመ ርእየ ቀትለ ወይገብእ ውስተ ግብፅ። ወዐዖዶሙ እግዚአብሔር ለሕዝብ ላዕለ ፍኖተ ሐቅል ባሕረ ኤርትራ። ወበኃምስ ትውልድ ዐርጉ ደቂቀ እስራኤል እምድረ ግብፅ። ወነሥአ ሙሴ አዕጽምቲሁ ለዮሴፍ ምስሌሁ እስመ መሐላ አምሐሎሙ ለደቂቀ እስራኤል ወይቤሎሙ አመ ሐውጾ ይሔውጸክሙ እግዚአብሔር ንሥኡ አዕጽምትየ ወአውፅኡ ምስሌክሙ እምዝየ። ወግዕዙ ደቂቀ እስራኤል እምሰኮት ወኀደሩ ውስተ አቶም ዘመንገለ በድው። ወእግዚአብሔር ይመርሖሙ መዓልተ በደመና ወሌሊተ በብርሃነ እሳት። ወኢሰሰለ ዐምደ ደመና መዓልተ ወኢዐምደ እሳት ሌሊተ እምቅድመ ኵሉ ሕዝብ።